ຊາວລາວສົງໄສ ເປັນຫຍັງຄົນຂະເໝນເຖິງເວົ້າໄທໄດ້ ແລະ ເວົ້າຊັດນຳອີກ ແລະ ບໍ່ໄດ້ມີແຄ່ຄົນດຽວ ມີຫຼາຍຄົນ ແທບຈະທັງປະເທດຂະເໝນ. ໄປຊົມຄລິບກັນຄັບຜົມ. ກົດທີ່ເຂົາທຳສົງຄາມກັນນະ ຍິງໃສ່ບ້ານປະຊາຊົນ ຍິງໃສ່ໂຮງຮຽນ ຍິງໃສ່ວັດ ຍິງໃສ່ຖະໜົນ ນີ້ເຫລອເປັນກົດຂອງເຂົາທຳສົງຄາມກັນນະ. ທີ່ພວກມຶງບອກວ່າປົກປ້ອງອະນາທິປະໄຕຂອງປະເທດ ອັນນີ້ເຫລອ? ໃຊ່ເຫລອ? ທຳໄມໂດນ ທຳໄມເອົາ F-16 ເນີ້ຍ ມາຖະຫຼົ່ມທຸກສາລະພັດເລີຍ ໄມ່ເລືອກ ຖະຫຼົ່ມໄມ່ເລືອກ ປະສາດ. ທຸກຄົນ ຂ້ອຍສົງໄສວ່າ ຄົນກຳປູເຈຍນີ້ນະ ເຂົາຄືເວົ້າໄທໄດ້ເບິດທຸກຄົນ ເວົ້າໄດ້ແບບຄ່ອງເລີຍ ແລ້ວກໍບໍ່ໄດ້ມີຄົນດຽວອີກນະເນາະ ຫຼາຍຄົນ. ຄົນກຳປູເຈຍ ຄົນຂະເໝນ ເວົ້າໄທໄດ້ຄ່ອງເລີຍ ເຂົາຮຽນມາເບິດທຸກຄົນ. ວ້າ ເວົ້າໄດ້ເກັ່ງອີ່ຫຼີເນາະ. ເອົ້າເນາະ ບໍ່ຕ້ອງສົງໄສດອກ ຊິຕອບໃຫ້ນະ. ເປັນຫຍັງຄົນກຳປູເຈຍເນາະ ໃນຄົນລາວເອີ້ນນະຄັບ ຈະເອີ້ນກຳປູເຈຍເນາະ ແຕ່ວ່າທາງປະເທດໄທຈະເອີ້ນກຳປູຊາ ຫຼືວ່າຂະເໝນນະຄັບ. ເປັນຫຍັງເຂົາເຖິງເວົ້າໄທໄດ້ ແລະ ເວົ້າໄທຊັດຂະໜາດນີ້? ເພາະວ່າເຂົາເຄີຍເປັນແຮງງານໃນປະເທດໄທມາກ່ອນ. ສະບາຍດີ ສະບາຍດີ FC ທາງຝັ່ງໄທ ແລ້ວກໍຝັ່ງລາວນະຄັບຜົມ. ວັນນີ້ກໍມາຢູ່ໃນຊ່ອງບ່າວລຳ Channel ເຊັ່ນເກົ່າເຊັ່ນເຄີຍນະຄັບ. ຝາກພີ່ໆນະຄັບ ກົດໄລ ກົດແຊ ກົດຕິດຕາມນະຄັບ ເພື່ອທີ່ຈະໄມ່ພາດຄລິບຕໍ່ໆໄປນະຄັບຜົມ. ລ່າສຸດພີ່ນ້ອງຊາວລາວນະຄັບ ສົງໄສ ຫຼືວ່າຂ້ອງໃຈນະ ເປັນຫຍັງຊາວຂະເໝນເຖິງເວົ້າໄທໄດ້ ແລ້ວກະເວົ້າໄທໄດ້ຊັດຂະໜາດນີ້ນະຄັບ. ແລະກໍຍັງບອກອີກວ່າ ບໍ່ໄດ້ມີແຄ່ຄົນດຽວນະ ມີຫຼາຍຄົນ ແທບຈະທັງປະເທດຂະເໝນທີ່ເວົ້າໄທໄດ້ ແລະຍັງຖາມອີກວ່າ ໄປຮຽນມາບໍ່ ຫຼືວ່າຈັ່ງໃດນະຄັບ. ຄືບ່າວລຳກໍຊິຕອບກ່ອນນະຄັບເນາະ ເປັນຫຍັງເຖິງເວົ້າໄທໄດ້ ເພາະວ່າມາສ່ວນມາກ ສ່ວນຫຼາຍເນາະ ກໍຄືມາເຮັດງານໃນປະເທດໄທຫັ້ນລະນະຄັບ ມາເປັນແຮງງານ ມາເປັນລູກຈ້າງໃນປະເທດໄທນີ້ລະ ເຖິງເວົ້າໄທໄດ້ນະຄັບ. ຜູ້ທີ່ວ່າເວົ້າໄທໄດ້ນະ ກໍຄືມາເຮັດງານໃນປະເທດໄທເນາະ ກໍຈະຝຶກເວົ້ານະ ກໍຈະຝຶກເວົ້າພາສາໄທນະຄັບ ເພື່ອທີ່ຈະສື່ສານກັບທາງເຈົ້ານາຍ ຫຼືວ່າເພື່ອນຮ່ວມງານໄດ້ນະ. ຖ້າບໍ່ຝຶກເວົ້າພາສາໄທນະຄັບ ກໍບໍ່ສາມາດທີ່ຈະສື່ສານກັນໄດ້ນະຄັບ ໃນເລື່ອງທີ່ເຈົ້ານາຍ ຫຼືວ່າເພື່ອນຮ່ວມງານນະຄັບ ຫຼືວ່າໄປຫຍັງກໍແລ້ວແຕ່ນະຄັບ ຄືເຂົາຕ້ອງຝຶກເວົ້າພາສາໄທ. ນີ້ແຫຼະ ບໍ່ແປກໃຈນະ ບໍ່ແປກໃຈເປັນຫຍັງເຂົາເຖິງເວົ້າພາສາໄທໄດ້. ຖ້າວ່າເປັນຄົນລາວນະຄັບ ຖ້າວ່າເປັນແຮງງານລາວເນາະ ຫຼືວ່າແຮງງານລາວທຸກຄົນເນາະ ກະບໍ່ໄດ້ເວົ້າຍາກພີ່ນ້ອງ. ເພາະວ່າຫຍັງ? ພາສານະຄັບ ຄ້າຍຄຽງກັນ. ຄືຊິວ່າແບບນີ້ກ່ອນເນາະ ຄົນລາວນະຄັບ ເວົ້າລາວ ພີ່ນ້ອງຊາວໄທກໍຟັງອອກເນາະ ພີ່ນ້ອງໄທເວົ້າໄທ ຄົນລາວກໍຟັງອອກ. ນີ້ແຫຼະຄັບ ມັນຈະຕ່າງກັນກັບຂະເໝນ. ນີ້ແຫຼະ ເປັນຫຍັງສາວລາວຄົນນີ້ເຖິງຂ້ອງໃຈ ແລະກໍສົງໄສວ່າເປັນຫຍັງຊາວຂະເໝນນະຄັບ ຫຼາຍຄົນນະ ເຖິງເວົ້າພາສາໄທໄດ້. ເຂົາບໍ່ໄດ້ຮ່ຳບໍ່ໄດ້ຮຽນມາດອກ ເຂົາບໍ່ໄດ້ໄປຮຽນໜັງສືມານະ. ສ່ວນຫຼາຍ ສ່ວນມາກ ເຂົາມາເຮັດງານໃນປະເທດໄທນີ້ລະ. ເຂົາມາເຮັດງານໃນປະເທດໄທ ເຂົາເຖິງເວົ້າໄທໄດ້. ເຂົາຝຶກເດ້ ເຂົາມາເຮັດງານໃນປະເທດໄທເນາະ ເຂົາຝຶກເວົ້າເນາະ. ເປັນຫຍັງເຖິງຝຶກເວົ້າ? ເພາະວ່າໃນເລື່ອງການສື່ສານເນາະ ມັນຈະຍາກນະ ຖ້າບໍ່ເວົ້ານະຄັບ. ເປັນຫຍັງເຖິງວ່າຍາກ? ເພາະວ່າຂະເໝນນະຄັບ ຖາມວ່າພີ່ນ້ອງໄທຟັງອອກບໍ່? ກະບາງທີກະອາດຊິຟັງອອກນະຄັບ ແຕ່ວ່າມັນກະຍາກເນາະ ເພາະວ່າພີ່ນ້ອງທາງຝັ່ງໄທເນີ້ຍ ກະບໍ່ໄດ້ຈຳເປັນທີ່ຈະວ່າໄປຮ່ຳໄປຮຽນພາສາຂະເໝນນະຄັບ ເພາະວ່າມັນບໍ່ໄດ້ເປັນພາສາແບບທ້ອງຖິ່ນ ຫຼືວ່າໃຊ້ໄດ້ທົ່ວໄປນະຄັບ. ຄືພາສາຂະເໝນເນາະ ມັນກະໃຊ້ໄດ້ສະເພາະໃນປະເທດຂະເໝນ ແຕ່ວ່າພາສາໄທນະຄັບ ໃຊ້ໄດ້ທຸກທີ່ນະ. ປຽບກໍຄືທາງປະເທດລາວກະສາມາດໃຊ້ພາສາລາວໄດ້ໂດຍບໍ່ຕ້ອງໄປຝຶກເວົ້າພາສາລາວນະຄັບ. ພີ່ນ້ອງໄທກໍຟັງອອກ ພີ່ນ້ອງລາວກໍຟັງອອກນະຄັບ. ຖ້າພີ່ນ້ອງຝັ່ງໄທ ຄົນລາວມາກະເວົ້າໄທໄດ້ເລີຍນະຄັບ ພີ່ນ້ອງໄທຟັງອອກ ພີ່ນ້ອງລາວຟັງອອກ. ນີ້ແຫຼະຄັບຜົມນະ ມັນຕ່າງກັນນະຄັບ. ນີ້ແຫຼະເປັນຫຍັງເຖິງວ່າຊາວຂະເໝນເຖິງພາກັນຝຶກເວົ້າພາສາໄທ. ນີ້ແຫຼະ ບໍ່ຕ້ອງແປກໃຈ ບໍ່ຕ້ອງງົງ ບໍ່ຕ້ອງສົງໄສນະ. ສ່ວນມາກນະຄັບ ກໍຄືເຂົາມາເຮັດງານໃນປະເທດໄທ ນະຄັບ ມາເປັນລູກຈ້າງ ມາເປັນແຮງງານໃນປະເທດໄທນີ້ລະ ເຂົາເຖິງເວົ້າໄທໄດ້ນະຄັບ ບໍ່ຊັ້ນເຂົາກໍເວົ້າບໍ່ໄດ້ດອກນະ. ແລ້ວກໍຄົນທີ່ບໍ່ໄດ້ເຄີຍມາປະເທດໄທເນາະ ເຂົາກໍບໍ່ສາມາດທີ່ຈະເວົ້າພາສາໄທໄດ້. ນີ້ລະຄັບຜົມ ມັນຕ່າງກັນນະ ມັນຕ່າງກັນແບບໃດ? ມັນຕ່າງກັນໃນເລື່ອງທີ່ວ່າພາສາເນາະ ພາສາຂະເໝນກັບພາສາໄທນະຄັບນະ. ຄືບາງຄົນທີ່ບໍ່ເຄີຍມາເລີຍກະຟັງພາສາໄທບໍ່ອອກ ແລ້ວກໍເວົ້າພາສາໄທບໍ່ເປັນນະຄັບ. ສ່ວນຄົນທີ່ເຄີຍມາແລ້ວກະພໍແບບຟັງອອກ ເວົ້າເປັນ ນີ້ລະມັນຕ່າງກັນ. ນີ້ລະເປັນຫຍັງເຖິງບ່າວລຳເຖິງບອກວ່າ ສ່ວນມາກຄົນທີ່ວ່າມາເຮັດງານ ຄົນທີ່ເວົ້າໄທໄດ້ນະຄັບ ສ່ວນມາກກໍຄືມາເຮັດງານໃນປະເທດໄທເນາະ ມາເຮັດງານໃນປະເທດໄທ ມາທຳງານນະຄັບ ມາຫາເງິນ. ບາງຄົນນະຄັບ ມີເງິນເກັບ ກັບໄປສ້າງເນື້ອສ້າງຕົວນະຄັບ ກັບໄປເຮັດຫຍັງ ຕັ້ງຮ້ານຂາຍຂອງເປັນຂອງຕົວເອງ ຄືຈັ່ງສາວຂະເໝນຄົນມື້ຕະກີ້ນີ້ລະຄັບເນາະ ຄືມາເຮັດງານໃນປະເທດໄທ ມີເງິນເກັບແດ່ ກໍກັບໄປສ້າງເນື້ອສ້າງຕົວຢູ່ໃນປະເທດຕົວເອງນະ. ເພາະວ່າຫຍັງ ຢູ່ໃນຂະເໝນນະຄັບ ມັນບໍ່ມີງານ ຖ້າມີມັນກໍຖືກນະ. ແລ້ວກໍມີແຮງງານຂະເໝນຫຼາຍຄົນນະ ທີ່ແບບອອກມາດູຖູກປະເທດໄທນະ ດູຖູກແບບໃດນະຄັບ ຄືຈັ່ງຄລິບກ່ອນໜ້ານີ້ ມີແຮງງານຂະເໝນຄົນໜຶ່ງນະຄັບ ເຊິ່ງເປັນຜູ້ຊາຍ ອອກມາເວົ້ານະຄັບ ວ່າຢູ່ປະເທດໄທເນີ້ຍ ມີແຕ່ເສຍກັບເສຍນະຄັບ ເຮັດພາສະປອດກໍເສຍໄປ 20,000 ກວ່າບາດນະຄັບ ທຳງານກະບໍ່ໄດ້ກຳໄລຫຍັງ ເພິ່ນວ່າ ຢູ່ກະມີແຕ່ເສຍກັບເສຍເນາະ ຄ່າກິນກະເສຍ ຄ່າຢູ່ກະເສຍ ຖ້າບໍ່ເສຍຊິຢູ່ໄດ້ຈັ່ງໃດ? ຖ້າບໍ່ຊື້ຊິກິນຫຍັງ? ຕ້ອງຖາມແບບນີ້ກ່ອນ. ປຽບຢູ່ໃນຂະເໝນກໍຄືກັນ ຖ້າວ່າເຈົ້າໄປເຮັດງານໃນຂະເໝນ ເຈົ້າມີເວລາໄປຫາຢູ່ຫາກິນບໍ່? ບໍ່ມີ. ຢູ່ໃສກໍຄືກັນເບິດ ມັນຕ່າງພຽງແຄ່ທີ່ຢູ່ອາໄສແຄ່ນັ້ນເອງນະ ທີ່ຢູ່ອາໄສແຄ່ນັ້ນເອງ. ຖ້າແບບບ້ານເຈົ້າ ເຮືອນເຈົ້າຢູ່ໃກ້ໝ່ອງເຮັດງານ ເອົາ ເຈົ້າກໍສາມາດກັບໄປນອນຢູ່ເຮືອນເຈົ້າໄດ້ ແມ່ນບໍ່? ແຕ່ວ່າອັນນີ້ມັນຄົນລະປະເທດ ຫຼືວ່າຊິກັບໄປກັບມາກໍແລ້ວແຕ່ ຖ້າບໍ່ຢາກເສຍເງິນ ຄ່າຫຍັງ ຄ່າທີ່ພັກ ຄືໜຸ່ມຂະເໝນຄົນນັ້ນເວົ້ານະຄັບ ຫຼືວ່ານະ ບໍ່ມາກໍໄດ້ ຖ້າບໍ່ຢາກເສຍເງິນ ຖ້າແບບວ່າຄິດວ່າ ຢູ່ປະເທດໄທແລ້ວມັນບໍ່ຄຸ້ມຄ່າ ເງິນເດືອນກໍຖືກນະ ທີ່ໜຸ່ມຂະເໝນຄົນນັ້ນເວົ້າເມື່ອກ່ອນເນາະ ເຮັດງານຢູ່ປະເທດໄທກະ 12,000 ໄປເຮັດງານຢູ່ປະເທດຕົວເອງ 13,000 14,000 ເພິ່ນວ່າ ຄືບໍ່ເຮັດຢູ່ປະເທດຕົວເອງ. ນີ້ລະຄັບ ຊາວຂະເໝນຫຼາຍຄົນດູຖູກປະເທດໄທນະ ເນລະຄຸນປະເທດໄທ. ນີ້ລະຄັບ ເມື່ອກ່ອນຕອນທີ່ຍັງບໍ່ມີບັນຫາ ບໍ່ເຄີຍໄດ້ຍິນເວົ້າຄຳນີ້. ພໍມີບັນຫາກັນປຸບ ຊາວຂະເໝນຫຼາຍໆຄົນເນີ້ຍ ພາກັນອອກມາເວົ້າ ອອກມາໂຈມຕີປະເທດໄທ ອອກມາເວົ້າໃຫ້ກັບຄົນໄທນະຄັບ ອອກມາເວົ້າພື້ນຄົນໄທ. ແລ້ວເພື່ອຫຍັງ? ເວົ້າອອກມາແລ້ວມັນໄດ້ຫຍັງ? ແລະຖ້າສົມມຸດນະຄັບ ທຸກສິ່ງທຸກຢ່າງມັນຈົບໄດ້ດ້ວຍດີ ສົມມຸດວ່າຄຸຍກັນໄດ້ນະຄັບ ທາງປະເທດ ທັງສອງປະເທດກະຕົກລົງກັນນະຄັບ ເປີດດ່ານຈັ່ງຊີ້ ສົມມຸດນະຄັບ ແຮງງານຂະເໝນຊິຫຼັ່ງໄຫຼກັບເຂົ້າມາປະເທດໄທ ແລ້ວຊິບໍ່ອາຍຄຳເວົ້າຂອງຕົວເອງບໍ່ ທີ່ເວົ້າໃຫ້ກັບປະເທດໄທນະ ນະຄັບ ຊິບໍ່ອາຍບໍ່? ບ່າວລຳກໍຢາກຮູ້ຄືກັນ ບ່າວລຳກໍຢາກຖາມຄືກັນ. ຖ້າວັນໜຶ່ງມັນເປັນໄປໄດ້ ສົມມຸດນະຄັບ ນະ ບ່າວລຳກໍແຄ່ສົມມຸດ ສົມມຸດວ່າທັງສອງປະເທດຕົກລົງກັນໄດ້ນະຄັບ ຕົກລົງກັນວ່າເປີດດ່ານໄດ້ ແຮງງານຂະເໝນຫຼັ່ງໄຫຼເຂົ້າມາໃນປະເທດໄທ ແລ້ວຊິບໍ່ຄິດອາຍຄຳເວົ້າຂອງຕົວເອງບໍ່ ທີ່ເວົ້າມາໃນມື້ນີ້? ວັນຂ້າງໜ້າຊິກັບມາ ຊິກ້າກັບເຂົ້າມາເຮັດງານໃນປະເທດໄທບໍ່ນະຄັບ? ບ່າວລຳກໍຢາກຮູ້ຄືກັນ ບ່າວລຳກໍຢາກຖາມຄືກັນນະຄັບ ກັບຊາວຂະເໝນຫຼາຍໆຄົນທີ່ອອກມາເວົ້າເຖິງປະເທດໄທໃນຕອນນີ້ນະຄັບ ທີ່ອອກມາໂຈມຕີປະເທດໄທ ທີ່ອອກມາໃສ່ຮ້າຍປະເທດໄທນະ ທີ່ອອກມາດູຖູກປະເທດໄທ. ບ່າວລຳກໍຢາກຮູ້ຄືກັນຄັບ ວ່າເຂົາຊິເວົ້າ ສິ່ງທີ່ເຂົາເວົ້າເນີ້ຍນະຄັບ ເຂົາຊິຈຳໄດ້ບໍ່ ຫຼືວ່າເຂົາອາດຊິລືມໄປ ຖ້າເຖິງວັນນັ້ນນະຄັບ ຫຼືວ່າອາດຊິເປັນໄປບໍ່ໄດ້ເລີຍ. ເຜີໆນະຄັບ ຖ້າຍັງເປັນແບບນີ້ຕໍ່ໄປ ອາດຈະປິດດ່ານຕະຫຼອດໄປເລີຍກໍໄດ້ນະຄັບ. ມັນກໍເປັນໄປໄດ້ຫຼາຍແບບນະຄັບ ເພາະວ່າວັນຂ້າງໜ້າກໍບໍ່ຮູ້ດອກນະຄັບຜົມເນາະ. ຈັ່ງໃດກໍຂໍຂອບຄຸນພໍ່ແມ່ພີ່ນ້ອງທາງຝັ່ງໄທຝັ່ງລາວນະຄັບຜົມເນາະ ທີ່ຕິດຕາມຮັບຊົມຄລິບນະຄັບ. ສຳລັບຄລິບນີ້ນະຄັບ ບ່າວລຳກໍຈະຂໍຝາກໄວ້ພຽງແຄ່ນີ້ເດີ. ຂໍຂອບຄຸນຄັບ.